ପାଲଲହଡ଼ାରୁ ଅଶୋକ ମହାନ୍ତି। ଅଶୋକ ବାବୁ କୁହନ୍ତୁ। ଆଜ୍ଞା ନମସ୍କାର। ସଞ୍ଜୟ ବାବୁ, ମୁଁ ସମସ୍ତ ଅର୍ଗସ ପରିବାରକୁ ସ୍ୱାଗତ ଜଣାଉଛି, ସାଧୁବାଦ ଜଣାଉଛି। ଅକ୍ଷୟ ତୃତୀୟାର ଏକ ମହାନ ପରମ୍ପରାରେ ଆପଣମାନେ ତାକୁ ଛୋଟ ମଞ୍ଜିରୁ ବିରାଟ ବଡ଼ ବୃକ୍ଷ କରିବା ପାଇଁ ପ୍ରୟାସ କରିଛୁ, ସେଥିପାଇଁ ଅକ୍ଲାନ୍ତ ପରିଶ୍ରମ କରିଥିବାରୁ ଧନ୍ୟବାଦ। ମୁଁ ଗୋଟେ ବିଷୟ ଉପସ୍ଥାପନ କରିବାକୁ ଚାହୁଁଛି, ବିଶେଷ କରି କୋଭିଡ ସମୟରେ ମାନ୍ୟବର କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଅନୁଗୁଳ ଜିଲ୍ଲାକୁ ତଥା ପାଲଡ଼ା ବିଧାନସଭାକୁ ସ୍ୱତନ୍ତ୍ର ଦୃଷ୍ଟି ଦେଇଛନ୍ତି। ଅନୁଗୁଳ ଜିଲ୍ଲାରେ 535 ବେଡ୍ ଆପଣ PSU ସଂସ୍ଥା, NTPC, ନାଲକୋ, MCLକୁ ଏବଂ ଜିନ୍ଦଲକୁ କହିକିରି କରିଛନ୍ତି, ସେଥିପାଇଁ ମୁଁ ତାଙ୍କୁ ଧନ୍ୟବାଦ ଜଣାଉଛି। ଏବଂ ବିଶେଷ କରି ପାଲଡ଼ାରେ ଗତ 13 ତାରିଖ ଦିନ ଅନୁଗୁଳ ଜିଲ୍ଲାକୁ ସେ 25ଟି ଅକ୍ସିଜେନ୍ କନ୍ସେଣ୍ଟ୍ରେଟର୍ ପଠାଇଥିଲେ, ଯୋଉଟାକି ଆମେ ତାଙ୍କୁ ବୈଠକରେ ନିବେଦନ କରିଥିଲୁ ପାଲଡ଼ା ବାସୀଙ୍କ ତରଫରୁ, ବିଭିନ୍ନ ଗଣମାଧ୍ୟମ ପ୍ରତିନିଧି, ବୁଦ୍ଧିଜୀବୀ ଏବଂ ବିଭିନ୍ନ ଅନୁଷ୍ଠାନର ଭଦ୍ର ବ୍ୟକ୍ତିଗଣ ତାଙ୍କୁ ଅନୁରୋଧ କରିଥିଲୁ। ଏହି ପରିପ୍ରେକ୍ଷୀରେ ସିଏ 13 ତାରିଖ ଦିନ ଅନୁଗୁଳ ଜିଲ୍ଲାପାଳଙ୍କ ହାତରେ 25ଟି କନ୍ସେଣ୍ଟ୍ରେଟର୍ ପାଲଡ଼ା ନିର୍ବାଚନ ମଣ୍ଡଳୀର 2ଟି ହସ୍ପିଟାଲକୁ ପଠାଇବା ବ୍ୟବସ୍ଥା କଲେ, ଏବଂ ତାଙ୍କୁ ନିବେଦନ କରିଥିଲୁ ଯେ ପାଲଡ଼ାରେ କୋଭିଡ ହସ୍ପିଟାଲ କରିବା ପାଇଁ, ଯେହେତୁ ପାଲଡ଼ା ଟୁ ସଦର ମହକୁମା ଆପଣଙ୍କର ହେଇଯାଉଛି 90 କିଲୋମିଟର ଏବଂ ତାଳଚେର ହେଇଯାଉଛି 60 କିଲୋମିଟର, ସେଥିପାଇଁ ପାଲଡ଼ା ଯେତେବେଳେ ବଢିଲା ଆମେ ନିବେଦନ କରିଥିଲୁ, କିନ୍ତୁ ସେ ତାକୁ ମଧ୍ୟ ଜିଲ୍ଲାପାଳଙ୍କୁ କହିକି ହସ୍ପିଟାଲ ମଧ୍ୟ ଖୋଲିବା ବ୍ୟବସ୍ଥା କଲେ। ଆଉ 14 ତାରିଖ ଦିନ ସିଧାସଳଖ ଚିଠି ମଧ୍ୟ ଗଲା ଯେ ପାଲଡ଼ାରେ ଏକ କୋଭିଡ ହସ୍ପିଟାଲ ଖୋଲାଯାଉ। ସେଥିପାଇଁ ମୁଁ ପ୍ରଥମେ ମନ୍ତ୍ରୀ ମହୋଦୟଙ୍କୁ ଧନ୍ୟବାଦ ଜଣାଉଛି, କିନ୍ତୁ ଅର୍ଗସରେ ଯେତିକି ହବା କଥା ଆସିପାରିଲା ନାହିଁ, ଏବଂ ଏ ବିଷୟ ଅଧିକ ଟିକେ ପ୍ରଚାରିତ ହେଇଥିଲେ ଲୋକଙ୍କ ପାଖରେ ପହଞ୍ଚିଥାନ୍ତା। ଯୋଉ ପରିଶ୍ରମ କରିକି ସିଏ ଅନୁଗୁଳ ଜିଲ୍ଲାରେ ବା ପାଲଡ଼ା ପାଇଁ କରିଛନ୍ତି, ତାର ତଥ୍ୟ ଟିକେ ଅର୍ଗସରେ ଆଉ ଥରେ ଦିଆଯାଉ ଏବଂ ତାର ପ୍ରଚାର ପ୍ରସାର କରାଯାଉ, ମୁଁ ସେଥିପାଇଁ ନିବେଦନ କରୁଛି। ନିଶ୍ଚିତ ଭାବରେ, ନିଶ୍ଚିତ ଭାବରେ ଆମର ଦାୟିତ୍ୱ ସମାଜରେ ଯେଉଁଠି ଭଲ କାମ ହେଉଛି ସେ ପ୍ରସଙ୍ଗକୁ ଲୋକଙ୍କ ପାଖରେ ପହଞ୍ଚାଇବା। ନିଶ୍ଚିତ ଭାବରେ କୋଭିଡ ଚିକିତ୍ସା ଆଉ ଏଥିରେ ଅକ୍ସିଜେନ୍ ମିଳିବା, ଡାକ୍ତରଖାନାରେ ଉପଯୁକ୍ତ ଚିକିତ୍ସା ସୁବିଧା ଉପଲବ୍ଧ ହେବା ଆଉ ଉପାନ୍ତ ଅଞ୍ଚଳରେ ଏ ସୁବିଧା ଉପଲବ୍ଧ ହେବା ନିଶ୍ଚିତ ଭାବରେ ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗ। ନିଶ୍ଚିତ ଭାବରେ ଆମେ ଏଭଳିଆ ପ୍ରସଙ୍ଗକୁ ଆଗକୁ ନେଇଛୁ, ଗୁରୁତ୍ୱ ଦେଇଛୁ, ଆଗାମୀ ଦିନରେ ନିଶ୍ଚିତ ଭାବରେ, ନିଶ୍ଚିତ ଭାବରେ ଆକୁ ଆଗକୁ ନେବୁ ଆମେ। ହଁ, ଉମେଶ ବାବୁ ଜଗତସିଂହପୁର ଅଛନ୍ତି, ଉମେଶ ଜେନା। ଉମେଶ ବାବୁ କୁହନ୍ତୁ। ସାର୍ ନମସ୍କାର। ନମସ୍କାର ଉମେଶ ବାବୁ। ପ୍ରଥମେ ଆପଣଙ୍କୁ ତ ସ୍ୱାଗତ ଜଣାଉଛି। ମୋର ଆଜ୍ଞା ଗୋଟେ କେସ୍ ବିଷୟରେ କହିବାର ଥିଲା। ଆଜ୍ଞା, ମୋ ବଡ ଭାଇଙ୍କୁ ଆଜ୍ଞା 5 November 2016 ତିଥରେ ଆଜ୍ଞା ପୋଡ଼ିକିରି ହତ୍ୟା କରାଗଲା। ଆଜ୍ଞା ଆଜ୍ଞା, ଯାହାର ପ୍ରମାଣ CCTVରେ କଏଦ ହେଇଛି। ଆଜ୍ଞା, ସେ ପ୍ରମାଣ ସବୁ ଥାଇ ଆମ ଲୋକାଲ ପୋଲିସ ଷ୍ଟେସନ ସେ କଥାକୁ ଯେତେବେଳେ କିଛି ବିଚାର ନ କଲା, ମତେ ନ୍ୟାୟ ନ ଦେଇ ପାରିଲା, ମୋ ପରିବାରକୁ ନ୍ୟାୟ ନ ଦେଇ ପାରିଲା, ମୁଁ ବାଧ୍ୟ ହେଇକିରି ଅନଶନରେ ବସିଲି। ଅନଶନରେ ବସିବା ଫଳରେ ସେ କେସ୍ଟା କ୍ରାଇମବ୍ରାଞ୍ଚକୁ ହସ୍ତାନ୍ତର କରାଗଲା। ଆଜ୍ଞା ଆଜ୍ଞା ଆଜ୍ଞା, ଆଜିକି 4.5 ବର୍ଷ ଉପରେ ହେଇଗଲାଣି। ଆଜ୍ଞା ଆଜ୍ଞା, ସେ କେସ୍ କୌଣସି ରିଟର୍ନ ହେଇପାରୁ ନାହିଁ, ଆସାମି ଖୁଲମ ଖୁଲା ବୁଲୁଛି। ଆଜ୍ଞା, ଏଇ ଯୋଉ ରୁଲିଂ ପାର୍ଟି ଅଛି ତାର କିଛି ନେତା ସେଥିରେ ସମ୍ପୃକ୍ତି ଅଛନ୍ତି। ଆଜ୍ଞା ଆଜ୍ଞା, ଗତ February 18 ମୋ ମା ଯାଇଥିଲା ବିଧାନସଭାକୁ ଆତ୍ମାହୁତି ଦେବା ପାଇଁ। ଆଜ୍ଞା ଆଜ୍ଞା, ଆତ୍ମାହୁତି ଦେବା ବେଳେ ସେଠିକାର ଯୋଉମାନେ ପୋଲିସ ବାବୁ ଥିଲେ ମୋ ମା ଧରିଲେ, ତା ସାଙ୍ଗରେ ଆମକୁ ଆରେଷ୍ଟ କରି ଆଜ୍ଞା 14 ଝାଡ଼ପଡ଼ା ଜେଲରେ ରଖିଲେ। ଆଜ୍ଞା, ଆସାମୀ ବାହାରେ ବୁଲୁଛି କିନ୍ତୁ ଆମେ 14 ଜେଲ ଭୋଗିଲୁ, ସଙ୍ଗୀନ ଦଫା ନଗେଇଲେ ବି ଆମ ପଛରେ, ଆଜି ପର୍ଯ୍ୟନ୍ତ ହେଲାଣି ଆସାମୀ କି ଧରିପାରୁ ନାହାନ୍ତି। ତେଣୁକରି ମୁଁ ଆପଣଙ୍କ ମାଧ୍ୟମରେ ଏତିକି ଅନୁରୋଧ କରୁଛି, ଏ ରାଜ୍ୟ ସରକାରଙ୍କୁ ବି କହୁଛି, ଯଦି ସେମାନେ କାହାକୁ ନ୍ୟାୟ ନ ଦେଇ ପାରୁଛନ୍ତି ତାହେଲେ ଦୟାକରି ସେ ପଦବୀରୁ ହଟନ୍ତୁ। ଆଜ୍ଞା, ଦ୍ୱିତୀୟ କଥା ହଉଛି, ଆମେ କିଛି ଦିନ ତଳେ ସାରା ରାଜ୍ୟରେ ଯୋଉ ବଡ଼ ବଡ଼ କେସ୍ ଅଛି, 10-15 ପରିବାର ଏକାଠି ହେଇଥିଲୁ ଭୁବନେଶ୍ୱରରେ, ଆମେ ଏଇ ଗତ ଶୁକ୍ରବାରେ ରାଜ୍ୟପାଳଙ୍କୁ, ଆମର ରାଷ୍ଟ୍ରପତିଙ୍କୁ, ପ୍ରାଇମ ମିନିଷ୍ଟରଙ୍କୁ, ଚିଫ ମିନିଷ୍ଟରଙ୍କୁ, ହୋମ ଡିପାର୍ଟମେଣ୍ଟକୁ, ସମସ୍ତଙ୍କୁ ଗୋଟେ ଗୋଟେ ଚିଠି ଦେଇଛୁ ଯେ ଯଦି ଆପଣ ମାନେ ଆମ କଥା ନ ବୁଝନ୍ତି ଆମେ ବାଧ୍ୟ ହେଇକି ଖୁବ୍ ଜଲ୍ଦି ଦିଲ୍ଲୀ ଯାଇ ସଂସଦ ଆଗରେ ଧାରଣାରେ ବସିବୁ।
निश्चित भाव रे उमेश बाबू गणतंत्र रे प्रतिवाद करिबार पूरा अधिकार आपणक पाखरे अछि, किंतु गोटे कथा मते चिंतित करूछि, जा परिवार रे जहाँ प्रति अन्याय हला, हत्या हला, समस्त को कौन पार्लियामेंट पाखक जिबाकु पड़िबो न्याय मागिबा पई, आमर पुलिस व्यवस्था आउ स्थानीय न्याय व्यवस्था अछि काहेकि आपण जो प्रसंग उठौचंती आपणक भाईर हत्याकांड प्रसंग आपणकर माँकर आत्मदाह करिबार उद्यम ठू नहीं कि आपणक परिवार रो प्रसंग को आमे अर्गस रे प्रसंग करिबा पई चेष्टा करिचु, एवं जदि आरो सीसीटीवी फुटेज जोटा आपणक परिवार पाखरे अछि जोटा आपण गणमाध्यम को देइचंती पुलिस तदंत रे सठिक जदि तदंत करिकि निर्जासरे पहुँचिबार आवश्यकता अछि, एवं आपण दीर्घ दिनरु ये न्यायर लढ़ई लड़ुचंती निश्चित भावरे आपणक न्यायर लढ़ईर प्रत्येक प्रसंग को आमे लोकमानक पाखकु नबार दायित्व नहींथिबा गणमाध्यम भावरे आपणक प्रतिश्रुति दउचु, आपणकर आंदोलन को आमे तो देखेबो ही, किंतु ये जघन्य हत्याकांड एवं हत्याकांड संश्लिष्ट थिबा लोकमानकु आमे भी आम तरफरु लोकंक मत संग्रह करिकि ताकु बारंबार देखैछु, आगामी दिन रे ये प्रसंग लॉजिकल एंड को जीवा पर्यंत आपणकर लड़ई चलीथिबा पर्यंत जणे मां को ता पुओ हत्यार न्याय मिलिबा पर्यंत ये आपणकर जो संघर्ष रहिछि तार प्रतिकटी खबर को लोकमानक पाखरे पहुँचेबा पई निश्चित भावरे आमे चेष्टा करिवु। प्रकाश बाबू प्रकाश महापात्र वीडियो कॉल माध्यम रे अछंती, प्रकाश बाबू कहंतु। सर नमस्कार। नमस्कार प्रकाश बाबू, जाओ धन्यवाद आपण को ए प्रोग्राम रे मु आज शामिल हेतिबार मु दुईटा कथा कहिया को चाहे जे वर्तमान जो कोविड समय रे जो कटकणा रे वैक्सीनेशन चा होउची से वैक्सीनेशन रे बहुत जन वयस्क लोक से माने जीवा आसीबा करि पारु नहंती तथा बहुत जन मानसिक अनग्रसर अच्छा दिव्यांग अच्छा से माने मध्य जाई पारु नहंती से मर्मरे मु आउ गोटे पद कहिया को चाहे मोर दुई जन बड़ापा जने 97 वर्षर सी मध्य अच्छा आपणकर फ्रीडम फाइटर आउ जने बड़ापा 94 दुई जन जाक जीवित अच्छा किंतु चलाबुला करि पारु नहंती तेणु से मानक आम वैक्सीनेशन करना जदि मुझे समस्त जन सारापर मध्य अधिकारी मैंने मत कहते कि जे या आम पाई एपर्यंत कौनसी नीति नियम आसी ना जे डोर स्टेप रे जाई के आमे वैक्सीनेशन करिवु। दिन नंबर कथा होची जो मोर अछंती से बड़ापा जे गां भितरे रहउछंती तांको घर को जीवा पई आज की 70 वर्ष 73 वर्ष हलानी स्वाधीनता से घर पर्यंत जीवा पई रूपटे रास्ता मध्य नाही गां रे सेटा गोटे गां भितरे रहिले मध्य पक्का माने सेते जीवा पई कोनसी रास्ता नाही इमिति कि सेपटे जो माने डेलीवरी पेशेंट पे आस्तन से माने चाली के आसिले जे कि से माने आम्बुलेंस रे बसिबे सही कथा कहिबा पई आपणंकर जदि टिके अधिकारी मानक सहित आलोचना भी करनते आउ सेमानको जणांते जे वयस्क लोक माने केमिति वैक्सीनेशन वैक्सीनेटेड हेबे आ प्लस जो माने ए जो कहिले आपणको रास्ता रो ये विषय टी मु होची नीलगिर ब्लॉक रो गोवर्धनपुर गां रे रहूची से गां रो बासिंदा हिसाब रे मु आपणको या अनुरोध रखुची कि सेठी जेमिति दुईटा जिनस से पाखक जमी रास्ता टी हो वयस्क लोक मैंने किमी डोर स्टेप रे पाई परिबे ता से स्वाधीनता संग्राम हिसाब से किमी पाई परिबे वैक्सीनेटेड हो परिबे टिके ध्यान देले भारी खुशी हमें निश्चित भाव रे ये तो गुरुत्वपूर्ण प्रसंग प्रकाश बाबू जो व्यवस्था तैयारी होई सरकार तरफ रु बोधे उद्यम आरंभ हो सीनियर सिटीजन हंतु दिव्यांग हंतु मानसिक दृष्टि अनग्रसर हंतु एमानंकु डोर स्टेप रे वैक्सीनेशन करिबा पई जो आवश्यकता अछि बहुत दिगरु ये दाबी होउछि आपण भी ये प्रसंग को आम फोरम रे आसिकी उठैछंती आउ रास्ता हबा ये तो निरंतर प्रक्रिया ये प्रसंग को तो आम उठैबा ही किंतु युद्धकालीन भित्तिरे जो स्वाधीनता संग्रामी पुणी अछंती वयस 94 अछि तांको पाखो को रास्ता नाही तांको गाड़ी रे आनी हबो नाही ये निश्चित भाव रे चिंतार विषय आउ आमे ये प्रसंग को आपण कहिले समाज आगरे तो उपस्थापित हला आमे आगामी दिन रे ये प्रसंग को आमे बड़ प्रसंग करिबा पई चेष्टा करिवु जदि घरे
ଏତେ ବୟସ୍କ ଲୋକ ଅଛନ୍ତି ଆଉ ଗାଡ଼ି ଯିବାର ବ୍ୟବସ୍ଥା ନାହିଁ ଆଉ ସେ ବିଛଣାରୁ ଉଠିବାର କ୍ଷମତା ନାହିଁ ସିନିୟର ସିଟିଜେନ୍କୁ ଅଧିକ ଗୁରୁତ୍ୱ ଦେଇକି ତାଙ୍କର କୋଭିଡ୍ ଟୀକାକରଣ ପାଇଁ ସରକାର ପଦକ୍ଷେପ ନେବେ ଏ ଅପେକ୍ଷା ରାଜ୍ୟ ରଖୁଛି ଜଣେ ପରିବାରର ସଦସ୍ୟ ତ ରଖିଲେ ଗଣମାଧ୍ୟମ ଭାବରେ ଆମେ ଏ ପ୍ରସଙ୍ଗକୁ ଆହୁରି ବଡ଼ କରିକି ସମାଜ ଆଗରେ ଉପସ୍ଥାପିତ କରିବା ପାଇଁ ନିଶ୍ଚିତ ଭାବରେ ଚେଷ୍ଟା କରିବୁ।